ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 26 አብሪል ሰነት 2023 ዱሉይ ለሀለ አክባር ልቀርብ እግልኩም አድም ሳልሕ ሐሪሽ አና። ከክመ ልሙድ አርእስ አክባር። ሽፍር ጠቢዐት ለከስስ ወዐለ ውዛረት ሐርስ ዲብ አስመረ ገብአ ሀላ። ካስ ህያብ ሕርየት ዲብ አርበዕ ምዴርያት አቅሊም ቅብለት በሐር ቀየሕ በጽሐ። እት ምዴርየት ከረን ወራታት ተዕሊም ዐቦት ለርኤ። ርኢስ ሩስያ ክልኤ መአሰሳት ጋዝ ሐን ሕኩመቱ እግል ልእተየ አማውር ሓለፈ። እት ብሪጣንያ ሀጎጋይ ዕምለት ወቀለ ዲብ ዘይድ መጽእ ሀላ። ቻይና ወሩስያ ዮም ዓመት መብዝሐ ተጃረተን እብ ዕምላትነ ኖሰን ክምሰል ወደያሀ ተአመረ። ምን አርእስ አክባር ዲብ ተፋሲሉ። ሽፍር ጠቢዐት እግል አፍረዮት ብርክትት ደማነት ወቅዘ ለበ ነብረ እበ ትብል ስቅራት እብ መዓወነት ውዛረት ሐርስ ወውዛረት ርዝቅ በሐር ለአትነዘመ ምን ዐድ ወካርጅ ለመጽአው ሰብ መቅደረት ለሻርኮ ዲቡ ወጠንያይ ወዐለ ሽፍር ጠቢዐት ዮም ዲብ አስመረ ዲብ ቃዐት ኮንፈደራልየት ሸቃለ ኤረትርያ አንበተ። ዓሻ አስማንዳር ዝያድ ተፋሲል ናይሊ ከበር እግል ትቀድም ግናቱ። እታ ውዘራእ ለብእቶም ውቁላም ሰብ ሰልጣት ሰብ መቅደረት ክልኤ ለውዛረት ወካይል ናይ ሽቁል ሰብ ሽርከት ወመሰል ሰኔት ሐረስቶት ለሐድረወ ዓደት መክሰቲ፣ ወዚር ሐርስ አሰይድ አረፋይነ በርሀ እተ አስመዐ ከሊመት፣ ዲብ ኤረትርያ አፍረዮ ሽፍር ጠቢዐት እብ ተአስትህል ምን ልትጸባጥ ክልኤ ሰነት ዋዲ ክም ሀለ እንደ ሐበረ፣ ሀዳፍላ ወዐላ ዲብ እሊ መጃል እሊ ለትረከበ ተጃርብ እግል ልትባደሎ ወእግል ልረዝቆ አሳስ ናይ መስተቅበል መምሬሕ እግል ልዳሌ ክምሰልቱ አብርሀ። ትርበት ዒን ሀለዮት ክል መክሉቅ ሌጠ እንዴ ኢትገብእ፣ እግል ኖሰ አርወሐት ለበ ሰበት ተ፣ እብ መደጋግ እግል ትጸበጥ በ ለቤለ ወዚር አረፋይኔ፣ መደት ረያም ሽፍር ስናዐት ለለምደት ትርበት ሸክለ ክምሰል በድል፣ ምናተ ሽፍር ጠቢዐት ጠባይዕ ትርበት ለልአሰኒ ክምቱ እብ ፋይሕ እንዴ ሸርሐ፣ ውዛራት ሐርስ ወርዝቅ በሐር ሽፍር ጠቢዐት እግል ልትለመድ መባደራት ለነስአያ እቡ፣ ወዲብ አፍረዮት ሽፍር ጠቢዐት ሸቅየ እቡ ለህለያ አስባብ ዋድሐ። ወዚር አረፋይኔ እንደ አትላ፣ መጥመጦር ጠወሮ ሽፍር ይቡስ በህለት ኮምፖስት፣ እብ ገበይ ውዛረት ርዝቅ በሐር ምን ተራሪፍ ዓሳ ወሀረሞ በሐር ለአትጠወረ ፌሻይ ላቱ ሽፍርመ ክምሰል ሀላ እንዴ ሐበራ፣ ዲብ ሰኔ ክምሰል መጽአመ አትአመራ። ዲብ ለትፈናተ ጅንስ ነባትመ ጀርበ ገብእ ክም ህሌት ሸርሐ። እትሊ ክል አምዕል ለለአተላሌ ዝያረት ዲብ አካናት ጀርቤ ለአከምክም ወጠንያይ ወዐላ፣ አህምየት ሽፍር ጠቢዐት ወመደረት ሽፍር ስናዐት እብ ክሉ እትጅሃተ ለአታይን፣ ምን ዐድ ወካርጅ 18 ወራቅ በሐስ ልትቀደም ሀላ። ሐምደኪ ዓሻ እስማን። ዲብ ዮም 24 አብሪል ዲብ መዲነት ናቅፋ እበ ገብአት እግለ ዓደት ለአትበገሰት ዝያረት ህያብ ሕርየት እብ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ ርኢስ መጅልስ አቅሊም ቅብለት በሐር ቀያሕ አሰይድ እብራሂም ዐሊ ሼክ፣ መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ አሰይድ ረዘን አዶናይ ወብዕዳም ሰብ ሰልጠት እንደ ተሌት ዲበ ሐልፈየ ሰለስ አምዕል ዲብ ምዴርያት አዶብሐ፣ ቅሮራ፣ አፍዐበት ወሽዕብ በጽሐት። አዜማ ተፋሲል እሊ ከበር ምን ስሌማን ዑስማን ዐቤ። ዲብ ዮም 24 አፕሪል እት መዲነት ነቅፋ እበ ገብአት እግለ ዓደት ለትበገሰት ዝያረት ህያብ ሕርየት፣ እብ ሓክመት እቅሊም ቅብለት በሐር ቀየሕ አሰይደ አስመረት አብርሃ፣ ረኢስ መጅልስ እቅሊም ቅብለት በሐር ቀየሕ አሰይድ እብራሂም ሼክ ዐሊ፣ መስኡል ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ረዘነ አዶናይ ወብዕዳም እንደ ተሌት፣ ዲበ ሐልፈየ ሰለስ አምዕል እት ሙዴርያት አዶብሐ፣ ቅሮራ፣ አፍዐበት ወሽዕብ በጽሐት። ለምን ነቅፋ ትነስአ ሸልገት ትርበት ለብእቱ ካስ ህያብ ሕርየት፣ እብ ሰማ ወገለብ ደሐን ጀብሀት ሸዕብየት ተሕሪር ኤርትርያ ለዐለ አካናት ሐቆለ ወዴቱ ሄራር፣ እብ ጥያረት ሙዴርየት አዶብሐ ዲበ ለበጽሐት እቱ ወክድ፣ ሸዐብ ወእዳረት ዲብ ዒድ 25 ሰነት በህለት ኢዮቤል ፍዲ መትአንባት ግድለ ስላሕ ሸዐብ ኤርትርያ ለገብአት እተ ሐረት ድሪት ከብቴ ናይረት ወደው እግላ። ሐቆላ እብ በርናምጅ ፈን ለተለ ዒድ፣ ሙዲር ሙዴርየት ነቅፋ አሰይድ ያዕቆብ እድሪስ፣ ለካስ ሙዴርየት አዶብሐ አሰይድ መሐመድ ዑመር ድራር ሰለመያ። ሕድ እበ ለሸብህ ምን ሙዴርየት አዶብሐ ዲብ ሙዴርየት ቅሮራ ዲበ አተጀህት እቱ ወቅት፣ እተ ዝያድ ሐምስ ሰነት ምስል አባይ መዓርክ ትሩድ ለገብአ እቱ ወእስትሽሃድ ክቡድ ለትደፈዐ እቱ ድፋዓት ታሪክ ቅብለት ምፍጋር ጸሓይ ሳሕል እንደ ዖለት እምህሚመ በጽሐት። እብ በርናምጅ ዓዳት ወፈን ዲበ ገምለ ዓዳት፣ ሙዲርየት አዶብሐ አሰይድ መሐመድ ዑመር ድራር፣ ሙዲር ሙዲርየት ቅሮራ አሰይድ እድሪስ ዐሊ ትሰለመያ። ማለ 25 አፕሪል ህዬ፣ ካስ ህያብ ሕርየት እብ ረአስ አወድግ ወመሓዛት ሕሽክብ እንደ ሐልፈት፣ ሙዲርየት አፍዐበት ዲበ ለአቴት እቱ ወቅት ሰልፍ፣ ዲብ እዳረት ደዋይሕ ቃምጬዋ፣ አሰሩ ህዬ፣ ዲብ ጄሽ ሸዕቢ ተሕሪር ኤረትርያ ሰነት 1988 ናደው እዝ ለደውሸሸ እተ መስከብ ታሪክ ላታ ዐሾርም ከብተ ናይረት ገብአት እግላ። ምን ሙዲርየት ቅሮራ ህዬ፣ ሙዲርየት አፍዐበት ሰለመታ። ዲበ አምዕል ሐቆ አዝህር፣ ካስ ህያብ ሕርየት እብ ረአስ እት ሰልፍ ሰብዓታት ሀይአት ተድሪብ፣ እት ሰነት 1970 ህዬኒ ናይ ዶሉ ሕክምና ለዐላ መሓዝ ዒን እንደ ሐልፈት፣ ዲብ ሽዕብ መንሸብ፣ እት ቀደም ናይላ ዐጭሞታት አረይ ጀራይም አባይ ለገብአው ምዋጥኒን ለብተ አካን እተ ለገብአት እብ በርናምጅ ዓዳት ለተሌት ዓደት፣ ምን ሙዴርየት አፍዐበት ሙዴርየት ሽዕብ አሰይድ አቡበከር እብራሂም ሰለመያ። ካስ ህያብ ሕርየት፣ ዲብ ዮም 29 አፕሪል ናይ እቅሊም ቅብለት በሐር ቀያሕ ዝያረታ እንደ አትመመት፣ ዲብ ዮም 30 አፕሪል ዲብ ጢዖ እተ ትገብእ ዓደት እቅሊም ግብለት በሐር ቀያሕ እግል ትሰለም ቱ። ሐምደካ ስሌማን። እት ምዴርየት ከረን እብ መዓወነት ውዛረት ተዕሊም፣ ዋልዴን ወብዕዳም ናይ ሽቅል ሰብ ሽርከት እበ ገብአት ፋዝዖት፣ ቅያስ አትካራም ደረሳ ምን ዐግሎ ተዕሊም እብ ሐድ 5 ምእታይት ነቅስ ዲብ ሀላ፣ መሻረከት ደረሳ እብ 3.5 ምእታይት ዐቦት ክምሰል አርኤት ተሐበራ። መስኡል መአሰሳት ተዕሊም እተ ምዴርየት መምህር ዮሴፍ ዑቅባስላሴ ምስል ኤሪና እተ ወደየ መቃበለቱ፣ አትካራም ምን ምህሮ እግል ልንቀስ ልትከደም ክምሰል ጸንሐ እንደ ሐበረ፣ ምነ ሐልፈት ሰነት ለዐለያ 1.8 ምእታይት ዲብ ባሕ ንቅጠት 9 ምእታይት ክምሰል ናቅሰ ወደሐ። ርክብት ለህሌት ዐቦት ለተአትናይት ምንማታ ዲብ ባሕ እግል ትትከሬ፣ እብ ዐቢሁ በቃዐት ደረሳ እግል ትስኔ ለተርፍ ብዞሕ ሰበት ቱ፣ ዶር መደርሲን ወመዳርስ ዲብ አካኑ ዲብ እንቱ፣ ምስል ዋልዴን ለትገብእ ህድግ አካነ ዐባይ ሰበት ተ፣ መዳርስ ምነን ለልጠለብ እብ በቃዐት እግል ለአታማሀ፣ ናይ ዋልዴን ወመዕየ ሰዳይት ወመሻረከት ክምሰል ተትሐዜ ህይ አፍሀመ። መምህር ዮሴፍ እት ደንጎበ፣ አደቃብ ልጃን አፍሱል፣ ተእሂል እግል ልጃን ዋልዴን፣ አትናያት ዶር ሰብ ሽርከት ወአሰሶት ቤት ጎማት ልጅነት ዋልዴን እብ ደረጀት ምዴርየት ጽቡጥ ምነ ለሀለ በራምጃት ናይለ መጽእ ወክድ ክምሰልቱ ሸርሐ። እት ምዴርየት ከረን ምን ረውደት አስክ ካልአይት ደረጀት ክድመት ለልሀይበ 57 መአሰሳት ተዕሊም ወዝያድ 27,500 ደረሳይ ህለው። እት ገዘላምዛ ምዴርየት ድባርወ ለህሌት መአሰሰት ዓፍየት እብ መቅደረት አዳም ምን ገብእ ወአላት እግል ትደቀብ ምን ቀድረት ክድመት ሰኔት ተህይብ ክምሰል ህሌት ተሐበረ። መስኡለት ለመአሰሰት ዓፍየት ኔርስ ንግስቲ ገረዝግሄር እተ ለሀበተ ሐብሬ፣ ቀደም እለ ሕዱድ ለዐለ ከደማት እትሊ ወክድ ጎነ ክምሰል ፋይሐ ወእብ ኑዕየቱመ ክምሰል ጠወረ ሸርሐት። ለዕያደት ዲብ እዳራት ደዋይሕ ገዘላምዛ፣ ዐዲ ሎጎ፣ ተማጅላ፣ ቃቅብዳ፣ ዐደብ ዛጌ ለአትከምከመ ደገጊት ክድመት ፍድኢት፣ መታብዐት ዐመሲ፣ ፈሐስ HIV፣ መታብዐት ዓፍየት አጀኒት፣ ራድኢት ሻፍገት ወዓም ሕክምና ወፍሑሳት ተህይብ። ነርስ ንግስቲ እንደ አትሌት፣ ምስለ ምን ወክድ ዲብ ወክድ ወስክ ለሀለ ብዝሕ መትነፍዐት ወሸዐብ ለአትገይስ ክስአት ራስማል እግል ትግባእ፣ ዲብ እዳራት ደዋይሕ ተማጅላ፣ ቃቅብዳ፣ ዐደብ ዛጌ እት ወሬሕ ክልኤ ዶለተ ዲብ ልትፈረሮ ለልትሀየብ ከደማት ፍድኢት እግል ልትዐወት ዶር መጅተማዕ እግል ልዕቤ ትፋኔት። ኔርስ አፈወርቂ ክፍሌ ለመአሰሰተ ስካን እብ ዓመት፣ ዐመሲ ህዬ ፍንቲት ምን ቅሩብ ክድመት ለረክቦ እተ ክምሰልተ እንደ ሐበረ፣ መጥመጦርለ ክዳማት ሕክምና ንዙም ወራታት አትፋዝዖት ክምሰል ተህይብመ አፍሀመ። ዕያደት ገዘ ላምዛ ምን መዲነት ድባርዋ ዲብ እንክር ቅብለት ምውዳቅ ጸሓይ ራይመት ትትረከብ። ከበር እስትሽሃድ። ነፈር ሀይአት አርካን እዳረት ውዛረት ድፋዕ ገዲም ምናድል ኮሎኔል ተከስተ ገብረመድህን በክሩ ሸሪፎ፣ ዲብ ዮም 24 አብሪል ዲብ 71 ሰነት ዕምሩ እብ አመቱ ለኢተአመረት ሕማም አስተሽሀደ። እት ወርሕ ፌብርዋሪ ሰነት 1974 ዲብ ቅዋት ተሕሪር ኤረትርያ ለፈግረ ምናድል ተከስተ፣ ዲብ መደት ግድለ ስላሕ ዲብ ውሕዳት ስላሕ ዴሽ አገር አስክ ደረጀት ኮሚስያር ብርጌድ፣ ሐቆ ሕርየት ህዬ ቃይድ ብርጌድ፣ ቃይድ ወጠንያይ ዴሽ እሕትያጢ ወዳይና ዲብ መሕከመት ፍንቲት እንደ ገብአ፣ ሸዐቡ ወደውለቱ እብ መሰባል ለከድመ ምሔርባይ ቱ። ሽሂድ መናድል ኮሎኔል ተከስተ ገብረመድህን ሸሪፎ በዐል ፈራዕ ወአብ ሐምስ ውሉዳም ቱ። ዓደት ቀብሩ ህዬ ዮም 26 አብሪል ሰነት 2023 ሰር ምዕል ዲብ መቅበረት ምሔርበት አስመረ ገብአት። ውዛረት ድፋዕ እብ እስትሽሃድ ገዲም ምናድል ኮሎኔል ተከስተ ገብረመድህን ሸሪፎ ሐዘነ ዲብ ሸሬሕ እግል ዓኢለቱ ናይ ግድለ መልህያሙ ወመሻቂቱ ኤማን ወሰብር ትተምኔ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። ርኢስ ሩስያ ቭላድሚር ፑቲን ዲብ ዐዱ ናይለ ሻቅያ ክልኤ ናይ ብሕተ መአሰሳት ተስዲር ጋዝ ጠቢዐት ወብትሮል አፍርዐተን ዲብ ሐን መራቀበት ሕኩመት እግል ልእቴ ዮም 26 አብሪል አማውር ሓለፈ። ሕኩመት ሩስያ ዲበ አፍገረቱ ሸሬሕ፣ አባያት ዲብ ትብል ለሸርሐተን ዲብ አርዳ ለህለያ ናይ ሩስያ ላተን መአሰሳት እግል ትራቅብ ምን ቃኑን በረ ላተ ምስዳር ሐቆ ነስአያ ምስለ ለትገይስ ምስዳር ክምሰል ትነስእ ዲበን አዕዘረት። ርኢስ ፑቲን ሐን መራቀበት ሕኩመት እግል ልእተያ አማውር ለሓለፈ ዲበን መአሰሳት፣ ዲብ ተስዲር ጋዝ ጠቢዐት ወብትሮል ሩስያ፣ ዲብ ጀርመን ወፊንላንድ ናይለ ሻቅያ ለዐለየ መአሰሳት አፍርዐት ክምሰልተን ተሐበረ። ሕኩመት ሩስያ እለ ምስዳር እለ ክምሰል ትነስእ ቀደም እላ ተሐዝር ክምሰል ጸንሐት ለልትሀደግ ቱ። ሕኩመት ሩስያ እሊ ተሐዚር እሊ ተህይብ ለህሌት አሜሪካ ወእትሓድ አውሮፓ ለእብ መሰምስ ሐርብ ዩክሬን ዲበ ለቀረረያሁ መኔዕ ጅሙዳቱ ለህለየ ማል መአሰሳት ሩስያ ዲብ ብናእ ዩክሬን እግል ለአውዕላሁ ክምሰልቱ ዲበ ሸርሐያ ዲቡ ወክድ ቱ። ሩስያ ክምል በሊስ ናይ ድወል ምውዳቅ ጸሓይ ወሰብ ሽርከተን ዲብ ተስዲር ጋዝ ጠቢዐት ወብትሮል ለቀረረያሁ መኔዕ ዲብ አባያታ ለትብለን ድወል ትወድያ ለዐለት ተስዲር ክምሰል አብጠረቱመ ልትአመር። እት ብሪጣንያ ሱዱፍ ለሀላ ቀላ ወረካሰት ዕምለት ብዝሐ ናይላ እብ መአሰሳት ውዳይ ስን ለነብሮ ጀሃት ክምሰል ወሰከ ተሐበረ። ሐቴ ምን ዐበይ መአሰሳት ውዳይ ስን ብሪጣንያ ዲበ ለአፍገረቱ ሸሬሕ፣ ዲበ ሐልፈው 12 ወሬሕ ምን ልውሕዶ፣ እግል 3 ሚልዮን ነፈር ናይ ሰዳይት ነብረ ክምሰል ወዴት እንደ ሐበረት፣ እሊ ምስለ ቀደመ ለዐለት ሰነት ዲብ ልትርኤ እብ 12 ምታይት ክምሰል ወሰከ አፍሀመት። ዝያድ ሰር ሚልዮን አጀኒት ለበን ዓይላት ብሪጣንያ ነብረ ራድኢት ልታከያ ክምሰል ህለያ ለመአሰሰት እብ ተውሳክ ሕብርት ህሌት። ኦሮት ምን ሐምስ ምኖም ዲበ አምዕላይ ሽቅል ለልትፈረሮ ክምሰልቶም እንደ ሐበረት ለመአሰሰት፣ ለአዝመት ቀላ ካልቆ ለሀላ ጨቀት ክምሰል አምጸያ ሸርሐት። እብ አሳስ ተቃሪር ሕኩመት ብሪጣንያ፣ 14 ምታይት ምነ ነብረ ራድኢት ለልታከው እብ መሐገዝ ትሩት ለልትጀረሶ ክምሰልቶም እሙር ህላ። ሸዐብ ብሪጣንያ እብ ሕኩመት ለትገብእ ሰዳይት እጅትማዕየት ምስለ ሀላ ቀላ ወሀጎጋይ ዕምለት ለትገይስ እግል ትግበእ ልትላከ ህላ። እት ብሪጣንያ ሀጎጋይ ዕምለት ዝያድ 10 ምእታይት ክምሰልቱ ተቃሪር እት ለሐብር፣ እሊ ዲበ ሐልፈየ 4 ሰነት ለትወቀለ ክምሰልቱመ ልትፈሀም። ቻይና ወሩስያ እትለ ሰነት ምነ ወደያሁ መትባዳል ተጃረት ለዝያድ 70 ምእታይት እብ ናይ ኖሰን ዕምለት ክምሰል ሰርገለያሁ ልትሸረሕ ህላ። እብ አሳስ ለሐብሬ እሊ እብ ዕምላተ ዩዋን ወሩብል ለገብአ መትባዳል ትጃረት ምስል ናየ ሐልፈያ ክልኤ ሰነት ዲብ ልትመጣወር እብ ዝያድ 30 ምእታይት ክምሰል ወሰከ ልትሐበር። እሊ አብሳር እግል እቅትሳድ ክልኤ ለደውለት አክል ሕድ ለነፌዕ ክምሰልቱ ለሐበረው ሰብ ሰልጠት ለድወል ዝያድ እግል ልዕበ ልትከደም ክምሰል ሀላመ አፍሀመው። መትባዳል ትጃረት ሩስያ ወቻይና ዲብ ሰነት 2022 ዝያድ 109 ቢልዮን ዶላር ባጽሕ ክምሰል ዐለ ለሐበረ ተቃሪር፣ ምስል ናይ ሰነት 2021 ዲብ ልትርኤ እብ 29 ምእታይት ክምሰል ወሰከ አፍሀመ። ቻይና ወሩስያ ዲብ መጃል እቅትሳድ ሌጠ እንዴ ኢገብእ፣ ዲብ መጃላት ብዕድመ ዕላቀተን ተዐበ ክምሰል ህሌት ልትአመር። ሓይሳም ወሓይሳት መተቅብለት አክባር እግል አትምም፣ ርእሱ እንዴ ደገምኮ እግል ሳርሕ ምንኩም። ሽፍር ጠቢዐት ለከስስ ወዕለ ውዛረት ሐርስ ዲብ አስመረ ገብአ ሀላ። ካስ ህያብ ሕርየት ዲብ አርበዕ ምዴርያት ቅብለት በሐር ቀያሕ በጽሐ። እት ምዴርየት ከረን ወራታት ተዕሊም ዐቦት ለርኤ። ርኢስ ሩስያ ክልኤ መአሰሰት ጋዝ ሐን ሕኩመት እግል ልእተያ አማውር ሓለፈ። እት ብሪጣንያ ሀጎጋይ ዕምለት ወቀለ ዲብ ዘይድ መጽእ ሀላ። ቻይና ወሩስያ ዮም ዓመት መብዝሐ ተጃረተን እብ ዕምለት ኖሰን ክምሰል ወደያሃ ተመረያ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ ናይ ዮም ምሴት አክባር እትላ ተምም። ምሴት ከይር ወበርከት ምስል ለተሌ በራምጃትና።